ນິໄສທີ່ບໍ່ດີໃນໂຕຂ້ອຍກໍມີ, ແຄ່ບໍ່ຢາກເອົາໄປໃຊ້ກັບໃຜ. ທຸກມື້ນີ້ທີ່ຄົມມັນໄວ້ ບໍ່ໄດ້ລໍເອົາຄືນໃຜ ແລະກໍບໍ່ໄດ້ເອົາໄປທຳລາຍໃຜທັງນັ້ນ, ແຄ່ຕ້ອງການແກ້ໄຂຂໍ້ບົກຜ່ອງໃນຕົວເອງ. ກັບບາງຄົນທີ່ເຮັດນິໄສບໍ່ດີ, ຢ່າຄິດວ່າປ່ອຍຜ່ານແລະບໍ່ຮູ້ສຶກຫຍັງ. ຮູ້, ແຕ່ກໍເລືອກທີ່ຈະບໍ່ເປັນໃນແບບທີ່ເຮົາບໍ່ມັກ. ສິ່ງໃດທີ່ຄົນອື່ນເຮັດບໍ່ດີກັບເຮົາ, ເປັນສິ່ງທີ່ບອກກັບຕົວເອງສະເໝີວ່າ ເຮົາຈະບໍ່ເຮັດແບບນີ້ກັບຄົນອື່ນ. ບໍ່ແມ່ນວ່າເປັນຄົນດີກວ່າໃຜດອກ, ພຽງແຕ່ບໍ່ຢາກສົ່ງຕໍ່ຄວາມສູນເສຍ ແລະ ຄວາມເຈັບປວດໃຫ້ກັບຄົນອື່ນ. ຮຽນຮູ້ທີ່ຈະໃຫ້ອະໄພ, ແຕ່ກໍບໍ່ໄດ້ແມ່ນວ່າເປີດໂອກາດໃຫ້ໃຜກັບມາທຳລາຍເຮົາອີກໄດ້. ແຄ່ຕ້ອງການປັບໃຈໃຫ້ສູງຂຶ້ນ, ໃຈຈະໄດ້ເບົາ, ເພາະການໃຫ້ອະໄພຄືການວາງຂອງໜັກອອກໄປຈາກໃຈຕົວເອງ. ແຕ່ບໍ່ໄດ້ເປັນການຍອມຮັບສິ່ງທີ່ຜິດເດ້. ຄົນທີ່ໃຫ້ອະໄພກໍບໍ່ໄດ້ໝາຍຄວາມວ່າຈະມີສິດໃຊ້ຊີວິດໃກ້ຊິດກັນຄືເກົ່າ. ເຮັດຜິດພາດກັບເຮົາໄດ້, ບໍ່ຂໍໃຫ້ໃຜຕ້ອງມາຮັບໂທດ, ແຕ່ຂໍຢ່າໄປເຮັດແບບນີ້ກັບໃຜອີກເລີຍ, ເພາະໂອກາດທີ່ເຈົ້າຈະໂຊກດີແບບນີ້ບໍ່ໄດ້ມີຕະຫຼອດໄປ. ໂລກໃບນີ້ບໍ່ໄດ້ສອນໃຫ້ເຮົາເກີດມາເປັນຄົນແພ້, ແຕ່ໃຫ້ເຮົາຮູ້ຈັກຊະນະໃຈຕົວເອງ. ໃຈເບົາລົງ, ຊີວິດກໍໂປ່ງຂຶ້ນ ແລະ ໂຕເຮົາເອງກໍບໍ່ຈຳເປັນຕ້ອງໃຊ້ນິໄສທີ່ບໍ່ດີ ເພື່ອການເອົາຕົວລອດໃນໂລກໃບນີ້ກໍໄດ້. ເຮົາຄວບຄຸມການກະທຳຂອງຄົນອື່ນບໍ່ໄດ້, ແຕ່ເຮົາຄວບຄຸມໃຈເຮົາໄດ້ເດ້. ຂໍໃຫ້ສິ່ງທີ່ເຮົາບໍ່ມັກ ຢຸດຢູ່ແຕ່ກັບເຮົາ. ຊີວິດທີ່ບໍ່ຕ້ອງມີເວນ, ມັນກໍບໍ່ຈຳເປັນຕ້ອງແບກຮັບອີ່ຫຍັງໄວ້ໃຫ້ເກີນຄວາມຈຳເປັນ.